နောအနန္တောတန်ခဂုဏောအနန္တောမာတာပိတုဂုဏောအနန္တောအာစရိယဂုဏောအနန္တောအဟံဝရမိတပ္ပရာဧတေနသစ္စာဝဇေနတုထိမေဟောတုတပ္ပရာအနန္တောအနန္တ၅ပါးတို့အားလက်ဆယ်ပြားထိတ်မာမိုး၍ရိုသေးစွာဖြင့်ရှ िख ိုးကြော့ပါ၏အရှင်ဖေဟာဗုဒ္ဓဂုဏောအနန္တောဟုဂုဏတော်ကိုးသွယ်လေးနေသစ္စာငါးပြားမှန်အောင်ဘုံကောင်ထွတ်ထားမြတ်ဖရာအားမေတ္တာရေထိုးမနောမြူလျက်ကြည်နူးတရာရှ िख